ໂດຍເນາະ ສະບາຍດີນ້ອງຫຼ້າເນາະ. ໂດຍ ໂດຍ ໄປຊັ້ນ ໄປເຮືອນໄປຊານເດີນ້ອງຫຼ້າເດີ. ໂດຍ ໂດຍ ເນາະ ຄັນວ່າມີໂທລະສັບກໍໂທບອກພໍ່ເຈົ້າເດີວ່າ ອັນ ລູກມາຮອດເຮືອນແລ້ວຊີ້ເດີ ຢ້ານເພິ່ນຖ້າເພິ່ນຄອງເນາະ. ໂດຍ ໂດຍ ໄປ ໂຊກດີລະ ພີ່ນ້ອງເນາະ. ໄວວາບໍ່ລວດຈວດຈາດຂະໜາດເລີຍພີ່ນ້ອງ ມື້ນີ້ເນາະ. ບາດນີ້ເຜີບໍ່ໄດ້ພີ່ນ້ອງເນາະ ທາງລຸງຈັນເຮົານີ້ ໂອ້ ທຸ່ມເທດີເນາະພີ່ນ້ອງເອີຍເນາະ. ພຸ້ນ ເຜີແປັບດຽວນັ່ງລົມກັບນ້ອງນ້ຳຢູ່ຂ້າງລ່າງ ຊັດຈະລວດຈວດຈາດຂຶ້ນຮອດຫຼັງຄາເລີຍພີ່ນ້ອງເອີຍເນາະ. ເອົາ ເບິ່ງເດີທາງນັ້ນເດີ ຢຽບມັນໆໄດ້ລຸງໄດ້. ໂດຍ ໂດຍ ໂອ້ໂຕ ປາໂຕ ພີ່ນ້ອງເອີຍເນາະ. ເອົາ ເບິ່ງຄັກໆ ເຈົ້າ ເຈົ້າ. ເນາະພີ່ນ້ອງເອີຍ ຫຼັງຈາກອັນພໍ່ນ້ອງນ້ຳເພິ່ນມາສົ່ງແລ້ວ ກະຊິພານ້ອງນ້ຳເພິ່ນເມືອສົ່ງບ້ານພີ່ນ້ອງເນາະ. ສະບາຍດີເດີນ້ອງນ້ຳເນາະ. ສະບາຍດີນ້ອງປູນາເນາະ. ນ້ອງປູນາກໍໄປນຳບໍ່ນີ້? ໄປຊັ້ນ ແບກວ່າຂຶ້ນເນາະ. ໄປອີ່ຫຼ້າຂຶ້ນກ່ອນ. ອຶບ ອຶບ ເນາະພີ່ນ້ອງເນາະ. ອຶບ ໄປກັນເລີຍເນາະ. ເປັນໃດນ້ອງຫຼ້າ ອັນ ມາອັນບ້ານນ້ອງໄຊນີ້ ມ່ວນ ມ່ວນຢູ່ບໍ່? ໂດຍ ເນາະ ທາງອັນ ທາງບ້ານເຈົ້າເພິ່ນເຄີຍອັນມີເຮັດພິທີແບບນີ້ຢູ່ບໍ່ນ້ອງຫຼ້າ? ບໍ່ເຄີຍ. ຫາກເຄີຍເຫັນຄັ້ງແລກເຈົ້າກໍບໍ່? ໂດຍ ເນາະ ເລີ່ມຮ້ອນແດດມາແລ້ວບັດນີ້ເນາະ. ໂດຍ ເອົາ ຄັນຍາມເດືອນ 4 ເດືອນ 5 ນີ້ເປັນແລ້ວ. ໜ່ວຍໝາກນຳ ໝາກຫຍັງເດີ ໝາກມັງກອນ ໝາກມັງກອນ. ໂດຍ ແຕ່ລຸງເລື່ອງວ່າຢາກເຮັດນີ້ ອັນນ້ອງອັນນີ້ມາກັບພໍ່ເຈົ້າບໍ່ ນ້ອງອັນ ນ້ອງປູນານີ້? ໂດຍ ພໍ່ມີວຽກ. ໂດຍ ໂດຍເນາະ ພໍ່ຄາວຽກກະເລີຍໃຫ້ທີມງານມາສົ່ງກ່ອນພີ່ນ້ອງເນາະ. ທາງນ້ອງນ້ຳກະທາງພໍ່ເພິ່ນມາສົ່ງແຕ່ເຊົ້າໆ ພີ່ນ້ອງເອີຍເນາະ. ນ້ອງນ້ຳມາແຕ່ຈັກໂມງມື້ເຊົ້ານີ້ນະ? 6 ໂມງ. ມາແຕ່ 6 ໂມງເຊົ້າພີ່ນ້ອງເນາະ. ທາງອັນເຮົາມາຮອດກະ 5 ໂມງກວ່າເນາະ ຕີ 5 ກວ່າ ແລ້ວກະເລີຍໄປອັນຊື້ເຂົ້າຂອງ ແລ້ວກະກັບມາກະພໍດີເກືອບ 6 ໂມງພີ່ນ້ອງເນາະ. ແລ້ວກະຂຶ້ນບ້ານນ້ອງໄຊເພິ່ນພີ່ນ້ອງເນາະ ເພິ່ນເຮືອນໃໝ່ໃສ່ຫຍ້າງາມ. ພໍດີພໍ້ນ້ອງນ້ຳເພິ່ນພີ່ນ້ອງເອີຍເນາະ ນ້ອງນ້ຳເຮືອນງາມພີ່ນ້ອງເອີຍເນາະ. ທາງບ້ານນ້ອງນ້ຳກະຊິເປັນສະໄຕດຽວກັນນີ້ແຫຼະເນາະ ແຕ່ວ່າພາຍໃນຊິແຕກຕ່າງໜ້ອຍໜຶ່ງພີ່ນ້ອງເນາະ ກັບສີພີ່ນ້ອງເອີຍເນາະ. ມື້ນີ້ກະເດີນທາງຂຶ້ນມາກັບສາມເຂີຍຄືເກົ່າພີ່ນ້ອງເນາະ. ໂອ້ຍ ສະບາຍດີ ທາງບ່າວສາລະວັນກັບທາງລຸງເຮົາພີ່ນ້ອງເນາະ. ໂດຍ ສະບາຍດີ ໂດຍ ໂດຍເນາະ. ແລະໄປພົບໄປພໍ້ກັນອີກຈັກໜ້ອຍກະຮອດບ້ານນ້ອງນ້ຳພີ່ນ້ອງ. ກ່ອນອື່ນກະຊິໄດ້ແວະທາງອັນບ້ານນ້ອງປູນາກ່ອນແຫຼະພີ່ນ້ອງເນາະ. ຮອດບ້ານນ້ອງປູນາກ່ອນເລີຍ ຈຶ່ງຂຶ້ນໄປທາງບ້ານນ້ອງນ້ຳເພິ່ນພີ່ນ້ອງເນາະ. ມື້ເຊົ້ານີ້ຊ່າງມາບໍ່ນ້ອງນ້ຳ? ອໍ ອອກມາກ່ອນເນາະ ເພາະວ່າອອກມາແຕ່ເຊົ້າ ທາງຊ່າງເພິ່ນກໍຈະຮອດປະມານ 7-8 ໂມງນີ້ແຫຼະພີ່ນ້ອງເນາະ. ໂດຍ ໂດຍ ໂດຍເນາະ. ທີ່ເອື້ອນຂ້ອຍນະ ວ່າລາວມີວຽກສຳຄັນ ແລະລາວບໍ່ໄດ້ມາ. ໂດຍ ໂດຍເນາະ. ແມ່ເຈົ້າບໍ່ໄດ້ມາບໍ່ນ້ອງປູນາ? ນ້ອງປູນາອາຍຸຈັກປີແລ້ວນ້ອງຫຼ້າ? 12. 12 ປີເນາະ. ໂດຍ ກະສ່ຳໆກັບນ້ອງໄຊເພິ່ນພີ່ນ້ອງເນາະ ແຕ່ວ່ານ້ອງໄຊຈະໂຕສູງກວ່າໜ້ອຍໜຶ່ງພີ່ນ້ອງເນາະ. ມີນ້ອງໄຊ ນ້ອງນ້ຳເນາະພີ່ນ້ອງ ເພິ່ນໄປມາຫາສູ່ກັນຢູ່ພີ່ນ້ອງເນາະ. ມື້ເຊົ້ານີ້ບໍ່ໜາວບໍ່ນ້ອງນ້ຳ? ບໍ່. ຂີ່ລົດຈັກມາ? ບໍ່ ໜາວຄືກັນ ແຕ່ອົດເອົາ. ແຕ່ເຊົ້າເນາະ. ແມ່ນ. ມາຮອດແລ້ວແບບວ່າຕື່ນເຕັ້ນຢູ່ບໍ່ ມາເຫັນເຫດການແບບນີ້ ແບບທາງບ້ານເຈົ້າກະບໍ່ເຄີຍມີແບບນີ້? ໂດຍ. ເຂົາກໍເພິ່ນເຮັດຫຍັງກັນເດ້ຊີ້ແຫຼະເນາະ. ແມ່ນ. ເນາະ ນ້ອງນ້ຳເພິ່ນແຕ່ງຕົວງາມເດ້ພີ່ນ້ອງເອີຍ ມື້ນີ້ເນາະ. ປົກກະຕິທຳມະດາເພິ່ນກໍງາມຢູ່ແລ້ວເນາະ. ນ້ອງປູນາກໍຄືກັນພີ່ນ້ອງເນາະ. ບ້ານນ້ອງປູນາບ້ານຫຍັງກໍນ້ອງຫຼ້າ? ບ້ານແກ້ງຫຼວງ. ຫຶ? ແກ້ງຫຼວງ. ບ້ານຫຍັງກໍ? ແກ້ງຫຼວງ. ບ້ານແກ້ງຫຼວງ ເມືອງເຊໂປນ ແຂວງສະຫວັນນະເຂດ ພີ່ນ້ອງເນາະ. ບ້ານນ້ອງປູນາກໍຂຶ້ນໄປຫວ່າງເດືອນທີ່ແລ້ວພີ່ນ້ອງເນາະ. ຕໍ່ມາກໍເປັນບ້ານນ້ອງໄຊເພິ່ນພີ່ນ້ອງເນາະ. ບ້ານນ້ອງວິກ່ອນ ແລ້ວກໍຈະບ້ານນ້ອງວິ ແລ້ວກໍເປັນບ້ານນ້ອງໄຊເນາະ. ຈະຕິດຕາມເບິ່ງອີກທາງບ້ານນ້ອງນ້ຳເພິ່ນວ່າຊິໄດ້ຂຶ້ນມື້ໃດພີ່ນ້ອງເນາະ. ໄປ ທາງເຮົາກໍເດີນທາງມາໃກ້ຄ່ອນເຄິ່ງແລ້ວພີ່ນ້ອງເນາະ. ເຂົ້າອີ່ມຢູ່ບໍ່ນ້ອງນ້ຳມື້ນີ້? ອີ່ມແລ້ວ. ມີຫຍັງແດ່ກິນມື້ນີ້? ຈຳໄດ້ຢູ່ບໍ່? ມີລາບແຫຼະ. ມີລາບ ຫຼັກໆກໍຄືລາບເນາະ. ແມ່ນ. ແຕ່ທາງບ້ານເຈົ້ານີ້ເພິ່ນບໍ່ໄດ້ເຮັດພິທີແບບນີ້ບໍ່ນ້ອງລະ? ບໍ່. ເຮັດແຕ່ແບບຕາມຮີດເພິ່ນເນາະ. ເພິ່ນຖືຫຍັງກໍທາງເຈົ້ານະ? ແມ່ນ. ຖືພະເຈົ້າບໍ່ ຫຼືວ່າຖືອັນຜີ? ຖືຜີ. ອໍ ຖືຜີເນາະ. ມີແຕ່ຈ້ຳພີ່ນ້ອງເນາະ ຖືຜີນີ້ເນາະ. ຮອດບ້ານນ້ອງປູນາເພິ່ນແລ້ວພີ່ນ້ອງເນາະ. ນ້ອງປູນາຍ່າງຕໍ່. ມານ້ອງຫຼ້າມາເນາະ. ສົ່ງຮອດບ່ອນຮອດທີ່ເດີປ້າລຸງເອີຍເນາະ. ອັນນີ້ຈະເປັນບ້ານນ້ອງປູນາເພິ່ນພີ່ນ້ອງເນາະ. ເພິ່ນນັກວ່າຈະເຮັດຫ້ອງນ້ຳ ເນາະ. ຂອບມຸກຂອບໃຈທາງອັນບ່າວຈັນເພິ່ນແດ່ເນາະ. ຂອບໃຈເດີບ່າວຈັນເດີ. ໂດຍເນາະ ສະບາຍດີນ້ອງຫຼ້າເນາະ. ໂດຍ ໄປຊັ້ນ ໄປເຮືອນໄປຊານເດີນ້ອງຫຼ້າເດີ. ໂດຍ ເນາະ. ຄັນວ່າມີໂທລະສັບກໍໂທບອກພໍ່ເຈົ້າເດີວ່າ ອັນ ລູກມາຮອດເຮືອນແລ້ວຊີ້ເດີ. ຢ້ານເພິ່ນຖ້າເພິ່ນຄອງເນາະ. ໂດຍ ໄປ ໂຊກດີລະ. ໄປເດີນທາງກັນຕໍ່ເຮົາກັບພີ່ນ້ອງເນາະ ບັດນີ້. ມັນບໍ່ແດດເດ້ພີ່ນ້ອງເນາະ ແຕ່ວ່າຊິຮ້ອນໝົກເຖົ້າພີ່ນ້ອງເນາະ. ມື້ນີ້ກໍໄດ້ ຮ້ອນຄ່ຳໆ ແຕ່ວ່າຝົນຊິຕົກກໍບໍ່ຈັກພີ່ນ້ອງເນາະ. ພວກຊິອອກຈັກ ເຮັດພວກຊິອອກ ຮອດແລ້ວບໍ່? ເວົ້າໄປເລື້ອຍໆນະ ອັນບ່າວບຸນສາລະວັນນີ້ພີ່ນ້ອງເນາະ. ແມງຈັກຈັ່ນແຫຼະເຈົ້າ ມີແຕ່ແມງຈັກຈັ່ນແຫຼະເຈົ້າເອີຍເນາະ. ຈັບມາຮ້ອງໃສ່ໄມ ປັດໂທ້ ຄັກປານຫຍັງພີ່ນ້ອງເອີຍເນາະ. ຍ່າງເຂົ້າປ່ານີ້ຫູຈົນດັບພີ່ນ້ອງເອີຍເນາະ. ບ້ານເຈົ້າຮູ້ບໍ່ແມງຈັກຈັ່ນ? ແມງຈັກຈັ່ນ ບ້ານຂ້ອຍເອີ້ນວ່າມັນຮ້ອງນະ. ແມ່ນ ມັນຮ້ອງ ມັນຮ້ອງຈັ່ງໃດກໍບາດນີ້? ມັນບໍ່ແມ່ນແລ້ວນະຫັ້ນ ເງັນໆໆໆໆຫັ້ນນະ ມັນປະມານນີ້ເນາະ. ຈັນໂລເນາະ ແມງຈັກຈັ່ນເດ້. ທາງບ້ານນ້ອງນ້ຳເຄີຍເຫັນຢູ່ບໍ່? ເພິ່ນອາດຊິເອີ້ນບໍ່ຄືກັນພີ່ນ້ອງເນາະ. ທາງບ້ານນ້ອງນ້ຳເອີ້ນວ່າຈັ່ງໃດນ້ອງຫຼ້າ? ເຕຍ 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 ເຕຍເນາະ. ທາງພາສາບ້ານເພິ່ນນີ້ຊິເວົ້າຍາກພີ່ນ້ອງ ຍາກແຮງເນາະ. ແບບວ່າເພິ່ນຊິໃຊ້ຫັນລີ້ນເນາະ ຫັນລີ້ນຫຼາຍ. ເຕຍ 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 ເນາະ. ເຈົ້າ ພີ່ນ້ອງເນາະ ຄັນວ່າໄດ້ພາສາເພິ່ນນີ້ກໍເກັ່ງຫຼາຍເຕີບເລີຍພີ່ນ້ອງເນາະ. ເຕຍ ບາງຄົນອາດຊິຟັງຮູ້ເລື່ອງເນາະ ແຕ່ວ່າເວົ້າບໍ່ໄດ້ກໍມີພີ່ນ້ອງເນາະ. ເພາະວ່າເຮົາຟັງມາແລ້ວປຸບ ເຮົາກໍຊິຖາມເພິ່ນວ່າ ຄຳປະມານນີ້ ປະມານນີ້ ເພິ່ນເວົ້າໝາຍເຖິງຫຍັງ ເຖິງຫຍັງເນາະ. ເຮົາກໍຊິຊຶມຊັບໄປເອງ ແລ້ວກໍພໍເພິ່ນເວົ້າທວນມາອີກ ເຮົາກໍຊິ ກະໃຊ້ເວລານານເນາະ ເພື່ອຊິຮູ້ວ່າເພິ່ນເວົ້າຫຍັງຫັ້ນນະເນາະພີ່ນ້ອງ. ພາສາຄົນລະທ້ອງຖິ່ນກໍຍາກແດ່ພີ່ນ້ອງເອີຍເນາະ. ອັນນີ້ຈະເປັນດ່ານຕວດລົດໃຫຍ່ພີ່ນ້ອງເນາະ ແກ່ຂອງໜັກເນາະ. ອາຊີບມືດນີ້ກໍໂດນຍຶດພີ່ນ້ອງເນາະ ເຜົາຖ່ານເນາະ ເພິ່ນບໍ່ໃຫ້ຂ້າມ ຈັກວ່າແນວໃດກໍບໍ່ຮູ້ຄືກັນພີ່ນ້ອງເອີຍເນາະ. ຮອດບ້ານຫຍັງແຫຼະນ້ອງນ້ຳນີ້? ບ້ານຫຍັງ? ບ້ານຫ້ວຍລີ. ຮະ? ຫ້ວຍລີ. ຫ້ວຍລີ. ແມ່ນ. ຫ້ວຍລີບໍ? ບ້ານຫ້ວຍລີ. ຫ້ວຍລີ ຫຼືວ່າຫົວລີ? ຫົວລີ. ໃນໃສເບິ່ງປ້າຍກ່ອນພີ່ນ້ອງເນາະ. ຊ່ວງນີ້ເພິ່ນກໍຊິມີແຕ່ງານພີ່ນ້ອງເນາະ. ງານດອງ. ອັນນີ້ກໍງານດອງພີ່ນ້ອງເນາະ. ເຂົາເອົາຢູ່ບ້ານສະກີເທິງ. ອັນຄູ່ເພິ່ນນີ້ຢູ່ບ້ານສະກີເທິງບໍ? ແມ່ນ. ໂດຍເນາະ ໃກ້ໆບ້ານນ້ອງນ້ຳເພິ່ນພີ່ນ້ອງເອີຍ ກໍບ້ານດຽວກັນນັ້ນແຫຼະເນາະ ແຕ່ວ່າຢູ່ຄົນລະ ຂະຫຍົບກັນໄປໜ້ອຍດຽວເອງພີ່ນ້ອງເນາະ. ມື້ເຊົ້ານີ້ຕຽມຫຍັງໄວ້ໃຫ້ອັນທາງຊ່າງເພິ່ນກ່ອນອອກມານ້ອງຫຼ້າ? ບໍ່ຮູ້ ບໍ່ຮູ້ ຂ້ອຍມາແຕ່ເຊົ້ານີ້. ເປັນທາງອັນຕູ້ແມ່ເພິ່ນເນາະ. ໂດຍ. ໂດຍເນາະ ແຕ່ວ່າຊ່າງນີ້ມາແນ່ນອນພີ່ນ້ອງເນາະ ເບິ່ງຊ່າງນີ້ນະ ເພາະວ່າອຸປະກອນກໍມີຄົບເນາະ ຂາດເຫຼືອກໍເລັກໆນ້ອຍໆພີ່ນ້ອງເນາະ ຕົວທີ່ວ່າຍັງບໍ່ທັນໄດ້ໃຊ້ຫັ້ນນະເນາະ ແປ້ນພື້ນເນາະ ຍັງບໍ່ທັນໄດ້ຕີເນາະ ກໍເລີຍແບບຍັງຂາດເຫຼືອແດ່ເນາະ. ທາງທີມງານເຮົາກໍຕິດວຽກຕິດງານຫຼາຍຄືຊີ້ແຫຼະພີ່ນ້ອງເນາະ. ນ້ອງນ້ຳຊ່ອຍງານຂຶ້ນເຮືອນນ້ອງຊາຍເທົ່າໃດນະ? ຫຶ? ຊ່ອຍງານເພິ່ນເທົ່າໃດ? ຊ່ອຍງານ ຊ່ອຍ ນ້ອງຫຼ້າໄປອັນຜູກແຂນນະ ເທົ່າໃດຊີ້ນະ? ໄປຜູກແຂນຜູ້ລະ 10 ຜູ້ລະ 10,000 ເນາະ. ໂອ້ ກໍເຮົາໃຫ້ 200,000. ນ້ອງນ້ຳຊ່ອຍ 200,000 ຜູກແຂນກໍຕ່າງຫາກເນາະ. ແມ່ນ. ຜູກຈັກຄົນນ້ອງລະ? ສາມ ທັງພໍ່ທັງແມ່ຄົນລະ 10. ອໍ ສາມຄົນ ທັງພໍ່ທັງແມ່ທັງລູກເນາະ. ໂດຍ. ກໍເປັນ 230,000 ກີບເນາະ ເພິ່ນກໍຈົດໄວ້ ພໍເວລາຂຶ້ນເຮືອນນ້ອງນ້ຳ ເພິ່ນກໍຈະມາຊ່ອຍພີ່ນ້ອງເນາະ. ແຕ່ວ່າທີ່ເພິ່ນທີ່ເຮົາຫັ້ນນະເນາະ ພີ່ນ້ອງເອີຍ ທາງບ້ານເພິ່ນກໍເນາະ ທາງບ້ານເຮົາກໍເຊັ່ນກັນພີ່ນ້ອງເອີຍເນາະ ແບບວ່າ ຄືແບບໄປຊ່ອຍແກ້ວຊ່ອຍດອງນີ້ແຫຼະ ເພິ່ນຊ່ອຍເຮົາ ເຮົາກໍໄປຊ່ອຍເພິ່ນເນາະ ຕ່າງຄົນຕ່າງເອີ້ນກັນຈັ່ງຊີ້ນະເນາະ. ຮອດບ້ານດົງສະຫວັນແລ້ວພີ່ນ້ອງເອີຍເນາະ ອີກປະມານ 5-6 ໂລ 5-6 ຫຼັກພີ່ນ້ອງເອີຍເນາະ ກໍຊິຮອດແລ້ວ ບ້ານດົງສະຫວັນພີ່ນ້ອງເອີຍເນາະ. ຢູ່ນີ້ລົດຄ່ອນຂ້າງຫຼາຍແດ່ພີ່ນ້ອງເອີຍເນາະ ລົດຫວຽດນະ ລົດໃຫຍ່ ລົດພ່ວງ ລົດ 10 ລໍ້ປະມານນີ້ພີ່ນ້ອງເອີຍເນາະ. ເຮົາກໍມາຕິດຕາມຮັບຊົມພາບບັນຍາກາດກັນອີກເທື່ອໜຶ່ງ ຢູ່ທາງບ້ານນ້ອງນ້ຳເພິ່ນດີກວ່າພີ່ນ້ອງເນາະ. ພົບພໍ້ກັນຢູ່ພຸ້ນແຫຼະພີ່ນ້ອງເອີຍເນາະ. ພີ່ນ້ອງເອີຍ ເກັບພາບບັນຍາກາດຕາມຖະໜົນຫົນທາງໃຫ້ພີ່ໃຫ້ນ້ອງໄດ້ເບິ່ງພີ່ນ້ອງເນາະ. ເດັກນ້ອຍເພິ່ນກຳລັງເລີກຮຽນຕອນທ່ຽງພີ່ນ້ອງເນາະ ພັກທ່ຽງ ກໍວ່າຕອນນີ້ກໍ 11 ໂມງ 49 ນາທີແລ້ວເນາະ. ເບິ່ງທາງນີ້ລົດຫວຽດຄ່ອນຂ້າງຫຼາຍພີ່ນ້ອງເນາະ ລົດຄັນໃຫຍ່ໆເລີຍເນາະ. ຄັບ. ຂວດສາມ ໜ້ອຍ ສີ່ຂວດແລ້ວໃຫ້ພໍ່ນຳ. ເອົາເອັມຮ້ອຍແດ່ສີ່ຂວດ. ຊື້ອັນເຄື່ອງຊູກຳລັງໄປອັນຝາກຊ່າງເພິ່ນກ່ອນພີ່ນ້ອງເນາະ. ນ້ຳນຳ ນ້ຳສາມ ນ້ຳຫົວເສືອສາມຕຸກກາງ. ອັນນີ້ກໍຍັງຢູ່ໃນເຂດບ້ານດົງສະຫວັນຢູ່ເດີພີ່ນ້ອງເນາະ. ລົງໄປນີ້ກໍເປັນ ແມ່ນວ່າບ້ານສະແລວເນາະ ແລ້ວກໍຕໍ່ບ້ານສະກີພີນເລີຍພີ່ນ້ອງເນາະ. ດົງສະຫວັນກໍໃກ້ໆໜຶ່ງພີ່ນ້ອງເນາະ. ສາມ ກາງ ກາງ ຕົວກາງ ໃຫ້ຢືມ ກຶກອະເບິນເມີຍ ກຶກອະເບິນເມີຍ. ຢ້ຽມ ຢ້ຽມບໍ່? ແມ່ນບໍ່ນ້ອງນ້ຳ? ກຶກອະເບິນເມີຍນີ້ແປວ່າຢ້ຽມບໍ່? ແປວ່າຫຍັງ? ກຶກອະເບິນເມີຍນີ້ແປວ່າຫຍັງ? ຂ້ອຍຮັກເຈົ້າ. ອ້າວ ກຶກອະເບິນເມີຍ. ເອົາແລ້ວ ຍາກອີກແລ້ວພີ່ນ້ອງເອີຍເນາະ ຂໍໂທດຂໍອະໄພພີ່ນ້ອງເອີຍເນາະ. ເອົາໃສ່ທີ່ເວົ້າເພິ່ນ ເນາະ ທາງອັນລຸງເພິ່ນກໍເວົ້າໄປ. ຢ້ຽມນີ້ວ່າຈັ່ງໃດກໍ ຢ້ຽມນະ ແມ່ນແລ້ວນີ້ ຮະ ແມ່ນແລ້ວ. ຄຳວ່າແມ່ນແລ້ວຂອງພາສາລາວ ອັນທາງບ້ານເຈົ້າເອີ້ນວ່າແນວໃດນ້ອງລະ? ຄິດກ່ອນ ແມ່ນແລ້ວ ຄິດກ່ອນເດີ ເນາະ. ແມ່ນແລ້ວ ໄປ. 45,000 ກີບເນາະ ພີ່ນ້ອງເອີຍ. ແມ່ນບໍ່? ແມ່ນບໍ່? ນ້ຳສາມ ບໍ່ແມ່ນ ເອັມຮ້ອຍຂວດ 55 ບໍ່ຈັກ ເອັມຮ້ອຍສີ່ 55,000 ເອັມຮ້ອຍສີ່ ນ້ຳສາມ 55 55 ນະເນາະ ເພາະວ່າທາງບ່າວເພິ່ງເຄີຍຊື້ຢູ່ເນາະ ເອັມຮ້ອຍມັນຂາຍຂວດ 10,000 ກີບເນາະ ນ້ຳຂວດລະ 5,000 ກີບ ພີ່ນ້ອງເອີຍເນາະ. ຖືກແລ້ວເນາະ ຖືກແລ້ວ 55,000 ກີບ ຂວດ 10 10 ສີ່ຂວດກໍ 40 ເນາະ. ນ້ຳອີກ 15,000. ລົດສົ່ງນ້ຳມັນບໍ່ນີ້ ຄືຄັນມິນິມອລແທ້ນີ້. ໄປພີ່ນ້ອງ ເດີນທາງສູ່ບ້ານນ້ອງນ້ຳເພິ່ນເນາະ. ຈາກບ້ານດົງໄປກໍບໍ່ໄກດອກພີ່ນ້ອງເນາະ ແຕ່ວ່າມາຈາກບ້ານໜອງໄຊກໍໄກເຕີບຢູ່. ນ້ອງນ້ຳເພິ່ນຂີ່ລົດຈັກໄປມື້ເຊົ້ານີ້ເນາະ. ທີມງານເຮົາກໍແລ່ນຂຶ້ນໄປແຕ່ ແບບຊິບໍ່ທັນບາງຄົນກໍ ພີ່ນ້ອງເອີຍເນາະ. ໄປ ພີ່ນ້ອງເອີຍເນາະ. ຮອດບ້ານສະແລວແລ້ວພີ່ນ້ອງເອີຍເນາະ. ບ້ານສະແລວນີ້ເປັນບ້ານອັນສາວພີ່ຊ່າງກໍລຸງ ທີ່ລຸງ ແຊ ອໍ ສາວແຊກັບໃຜອີກເນາະ ທີ່ລຸງອັນມາມອບອັນນັ້ນໃຫ້ມື້ນັ້ນນະ. ນ້ອງອອນ ນ້ອງອອນ ແລ້ວກະມີຜູ້ໃດອີກຜູ້ໜຶ່ງເນາະ ທີ່ລູກເພິ່ນໄປໂຮງບານຫັ້ນນະ. ສາວສີ ມີສາວສີ ສາວອອນ ແລ້ວກະນ້ອງແຊເພິ່ນພີ່ນ້ອງເນາະ. ຫຼາຍຄົນຢູ່ໃນໝູ່ບ້ານນີ້ກະພີ່ນ້ອງ. ຄັນວ່າໃຫ້ຖາມນີ້ກະ ຄືຊິເລີຍບ້ານໜອງນ້ຳຢູ່ພີ່ນ້ອງເອີຍເນາະ ຈັ່ງຊິຕອບເບິດເນາະ. ທາງບ້ານເພິ່ນກໍຈະນິຍົມປູກຕົ້ນກ້ວຍຢູ່ເນາະ ບໍ່ຕ້ອງດູແລຮັກສາຫຍັງຫຼາຍເນາະ ປູກຖິ້ມໄວ້ແລ້ວກໍ ເພິ່ນກໍກັກເກັບນ້ຳໃນຕົວເພິ່ນເອງເນາະ. ໂອ້ຍ ຮອດແລ້ວພີ່ນ້ອງເອີຍເນາະ. ອັນນີ້ກໍຈະເປັນຫົວຂົວ ເຂົ້າໄປນີ້ກໍຈະເປັນເຂດອັນຕະລາຍພີ່ນ້ອງເນາະ ບໍ່ມີສັນຍານເລີຍພີ່ນ້ອງ ສັນຍານເນັດກໍບໍ່ມີ. ເຂົ້າມານີ້ ຂ້າມຂົວປຶບ ໄປເລີຍປ້າຍສີຂຽວຂ້າງໜ້ານີ້ນະ ແມ່ນເນາະ ບໍ່ມີສັນຍານເລີຍ. ພໍນ້ອງນ້ຳເມືອໄປອັນສົ່ງນ້ອງນ້ຳແລ້ວ ເພິ່ນກໍກັບມາເລີຍບໍ່ນ້ອງລະ? ໂດຍ. ບໍ່ໄດ້ຫຍັງຕິດໄມ້ຕິດມືມາຝາກພໍ່ນ້ອງນ້ຳບໍ່ເຈົ້າ? ມີຫຍັງມາຝາກພໍ່ບໍ່ນີ້? ກໍດຽວວ່າມີໝົກມີຫໍ່ມານຳເນາະ ເນາະ. ຮຶບ ອີ່ຢາ ຮຶບ ຮອດແລ້ວພີ່ນ້ອງເອີຍເນາະ ບ້ານນ້ອງນ້ຳ ເຮືອນງາມເພິ່ນ. ອ້າວ ແນມແຕ່ໄກເຫັນແຕ່ຫຼັງຄາສີຟ້າເອີ້ນເຕີນຢູ່ພີ່ນ້ອງ. ໂອ້ ມາລວດຈວດຈາດຂະໜາດເລີຍຊ່າງນີ້ເນາະ. ໃສ ຍຸງ ຮຶບ ໄປກັນເລີຍບາດນີ້ພີ່ນ້ອງເອີຍ. ໂອ້ ຂີ້ຝຸ່ນເນາະ ໄຫຼຕາມກົ້ນມາຕຸຍໆ ຕຸຍໆ ເລີຍ. ຮອດແລ້ວພີ່ນ້ອງເອີຍເນາະ ບ້ານນ້ອງນ້ຳ ເຮືອນງາມເພິ່ນພີ່ນ້ອງ. ປ້າໂທ້ ໄປນ້ອງນ້ຳເຮົາ ອັນ ຍ່າງໄປກ່ອນທາງອັນເພິ່ນກໍໄດ້ເນາະ. ຮຶບ ອໍ ພີ່ນ້ອງເນາະ ໄວວາບໍ່ລວດຈວດຈາດຂະໜາດເລີຍພີ່ນ້ອງເອີຍ ມື້ນີ້ເນາະ. ມຸງຫຼັງຄາຝັ່ງສັ້ນໄປແລ້ວແລ້ວເນາະ ມື້ນີ້ໜ້າຊິແລ້ວ ອັນທາງອັນນີ້ນີ້ ທາງຫຼັງຄານີ້ເນາະ ທາງຊ່າງເພິ່ນເຮັດເນາະ ເພາະວ່າຝັ່ງລະແປດແຜ່ນພີ່ນ້ອງເນາະ. ເບິ່ງ ອັນ ເຮົາຕ້ອງອະນຸຍາດໄປຖາມທາງຕູ້ແມ່ເພິ່ນກ່ອນເນາະ ໄດ້ຫຍັງກິນເຂົ້າເດ້ມື້ນີ້ເນາະ. ຄຶ້ມໆ ເນາະພີ່ນ້ອງ ທາງບ້ານສະກີພີນເພິ່ນເນາະ. ສະບາຍດີຕູ້ແມ່ເນາະ. ໂດຍ ໂດຍ ເຈົ້າ ສະບາຍດີເນາະ. ໄດ້ຫຍັງກິນເຂົ້າເດ້ມື້ນີ້ເນາະ? ຊ່າງຊື້ເອງອາຫານ. ຊ່າງຊື້ອາຫານມາເອງ. ແມ່ນຫຍັງເນາະບາດນີ້? ຈັກນຳເຂົາ. ກະເພາະໝູບໍ່ ຫຼືງົວ? ງົວ. ເນາະ ກະເພາະງົວພີ່ນ້ອງເອີຍເນາະ. ມື້ເຊົ້ານີ້ຕູ້ແມ່ກິນເຂົ້າກັບຫຍັງຊະ? ເຂົາຊື້ຕົ້ນປາດຸກ ປານິນ. ໂອ້ ປົ່ນປານິນ. ໂດຍ ໂດຍເນາະ ໄດ້ກິນອາຫານດີເດ້ນະເນາະ ໂດຍ ປົ່ນປານິນເນາະ. ຂອບມົກຂອບໃຈທາງຕູ້ແມ່ເພິ່ນຫຼາຍໆ ພີ່ນ້ອງເນາະ ມາທັກມາທາຍເພິ່ນຊື່ໆ ພີ່ນ້ອງເອີຍເນາະ. ເຈີນເທີນຢູ່ພີ່ນ້ອງເອີຍ. ປາໂດເນາະ ຖາມຄວາມຮູ້ສຶກຂອງນ້ອງນ້ຳກ່ອນເນາະ. ມື້ເຊົ້ານີ້ເພິ່ນ ກ່ອນເພິ່ນຊິອອກຈາກບ້ານໄປນີ້ ບ້ານເພິ່ນມີແບບລັກສະນະແນວໃດແດ່? ສະບາຍດີທາງຊ່າງເຮົາເນາະ. ໂດຍ ໂດຍ ເຈົ້າ ສະບາຍດີ. ໂອ້ ຄືໄວແທ້ນີ້ ຕື່ນເຊົ້າມາເບິ່ງອີກແບບໜຶ່ງ ອີກແບບໜຶ່ງ ໄປເລື້ອຍໆ ເນາະ. ອໍໂທ້ ກິນເຂົ້າກິນນ້ຳກັບຫຍັງເດ້ຊ່າງນີ້ເນາະ? ມີແນວກິນແລ້ວບໍ່? ປາ. ໂດຍ ໂດຍເນາະ. ກະວ່າແລ້ວບໍ່ຊ່າງມື້ນີ້? ເບິ່ງແລ້ວມັນແດດມັນຮ້ອນ. ໂອ້ ມັນແດດມັນຮ້ອນກໍບໍ່ໄຫວເນາະ. ມັນບໍ່ໄດ້ແດດ ແຕ່ວ່າມັນຮ້ອນມົກເທົ່າພີ່ນ້ອງເອີຍເນາະ ມັນເອົ້າ ບ້ານເຮົາເອີ້ນເນາະ. ຂອບມົກຂອບໃຈທາງຊ່າງເພິ່ນຫຼາຍໆ ເນາະ. ເພິ່ນວ່າສ່ຳນັ້ນກະສ່ຳນັ້ນແຫຼະພີ່ນ້ອງເນາະ. ລຸ້ນຕິດຕາມເບິ່ງໄປນຳກັນພີ່ນ້ອງເອີຍເນາະ. ເອົ້າ ອີ່ຫຼ້າມີເຫົ່າບໍ່? ຫຶ? ໃຜຊະນ້ອງນ້ຳອັນນີ້? ນ້ອງສາວແທ້ໆ ນີ້ບໍ່? ຂໍອະນຸຍາດສັກບາດເດີພີ່ນ້ອງເນາະ ຕັ້ງຂາກ້ອງແດ່ເດີ ສຽງອາດຊິດັງແດ່ເດີ ຂໍອະໄພພີ່ນ້ອງຫຼາຍໆ ພີ່ນ້ອງເນາະ. ຮຶບ ເບິ່ງນ້ອງນ້ຳເພິ່ນແຕ່ງໂຕງາມເດ້ພີ່ນ້ອງເນາະມື້ນີ້. ໄປມື້ນີ້ກໍມີຄູ່ມີໝູ່ໃໝ່ຢູ່ບໍ່ນ້ອງນ້ຳມື້ນີ້? ຄືວ່າເຫັນນັ່ງຄຸຍກັນຢູ່ເນາະ. ໝູ່ໃໝ່ຊື່ວ່າຈັ່ງໃດເດ້ເນາະ? ນ້ອງແພນ. ຮະ? ນ້ອງແພນ. ນ້ອງເພນ. ແພນ. ນ້ອງແພນ. ອໍ ເນາະ ໂດຍ ນ້ອງແພນທີ່ທາງບ່າວ ອັນ ບ່າວຍາວເພິ່ນພີ່ນ້ອງເນາະ ອັນ ສ້າງເຮືອນໃຫ້ເນາະ ກັບທາງຜູ້ໃຫຍ່ໃຈດີເພິ່ນນັ້ນແຫຼະເນາະ ທາງບ່າວຍາວ ເພິ່ນກະເປັນສະພານບຸນພີ່ນ້ອງເນາະ. ຜິດພາດປະການໃດກໍຂໍໂທດຂໍອະໄພເດີພີ່ນ້ອງເນາະ. ກ່ອນອື່ນກາບທັກທາຍສະບາຍດີພໍ່ແມ່ພີ່ນ້ອງສູ່ຜູ້ສູ່ ຄົນເນາະ ເວົ້າຈົນຊິຈົບຄລິບແລ້ວພີ່ນ້ອງເອີຍເນາະ ຂໍໂທດຂໍອະໄພຫຼາຍໆເນາະ ນັ່ງສຳພາດນ້ອງນ້ຳມາໃນລົດ ກະຈົນລືມພີ່ນ້ອງເນາະ ເພາະວ່າບ້ານເພິ່ນກັບທາງນີ້ກໍບໍ່ໄດ້ໄກຫັ້ນນະເນາະ ກໍຢາກຖາມແບບວ່າ ເລື່ອງລາວທີ່ວ່າເພິ່ນໄປໃນງານຂຶ້ນເຮືອນໃໝ່ນີ້ເນາະ ເພາະວ່ານ້ອງເພິ່ນບໍ່ເຄີຍໄປເນາະ ນ້ອງເພິ່ນໃນບ້ານເພິ່ນ ໃນນ້ອງບ້ານເພິ່ນເນາະ ບໍ່ເຄີຍມີເນາະ ແລະນ້ອງເພິ່ນໄດ້ໄປຄັ້ງແລກ ຄວາມຮູ້ສຶກເປັນຈັ່ງໃດຫັ້ນນະ ກໍເລີຍຖາມໃຫ້ພີ່ນ້ອງໄດ້ຮັບຟັງນຳກັນເນາະ ຜິດພາດປະການໃດຂໍໂທດຂໍອະໄພພີ່ນ້ອງເນາະ ຕິຊົມເຂົ້າມາໄດ້ເນາະ ຄອມເມັນປະໄວ້ ດຽວທາງບ່າວເພິ່ງຊິເຂົ້າໄປອ່ານດ້ວຍຕົນເອງພີ່ນ້ອງເອີຍເນາະ. ຊາບວ່າທາງປ້າລຸງເພິ່ນໄດ້ຍິນຫຼືບໍ່ເນາະ ເຮົາກໍໜ້າໃກ້ຈາກໂທລະສັບເດີ ໄດ້ປະມານ 80 ຫຼື ແມັດໜຶ່ງ 80 ເຊັນພີ່ນ້ອງເນາະ ໄດ້ຢູ່ ຂໍໂທດຂໍອະໄພພີ່ນ້ອງເນາະ ແຕ່ວ່າບໍ່ໄດ້ຍິນກໍໄດ້ເນາະ ທາງບ່າວເພິ່ງບໍ່ມີໄມພີ່ນ້ອງເນາະ ຂໍໂທດຂໍອະໄພຫຼາຍໆເນາະ. ຮ້ອນມື້ນີ້ກໍໄດ້ເນາະ ຮ້ອນ ໃສ່ເສື້ອແຂນສັ້ນ ຕິດໃຈເສື້ອໂຕນີ້ພີ່ນ້ອງເອີຍເນາະ ງາມ ງາມບໍ່ນ້ອງນ້ຳ ເບິ່ງງາມເນາະ ແບບວ່າໃສ່ສະບາຍດີເນາະ ກະບິດໃສ່ຈົນບໍ່ຈຶ່ງເລີຍ ເນາະ ມີແບບຊຸດຟອມເລີຍນະພີ່ນ້ອງເນາະ ມີກາງເກງນຳເນາະ ເປັນແບບກາງເກງສະແລັກເນາະ ແຕ່ວ່າເພິ່ນເປັນສີນີ້ ກາງເກງເພິ່ນກໍເອົາໄວ້ໃສ່ແບບອັນນັ້ນແດ່ເນາະ ໄປເອົາຂາເພິ່ນເຂົ້າຢູ່ໃນນີ້ ໃສ່ແບບໃສ່ສະບາຍໆ ໄປວຽກໄປງານກໍໄດ້ພີ່ນ້ອງເນາະ ທາງບ້ານເຮົາເພິ່ນກໍບໍ່ໄດ້ຊີຣຽສປານໃດເນາະ ບໍ່ໄດ້ຫຼູຫຼາປານນັ້ນພີ່ນ້ອງເນາະ. ສຳລັບເສື້ອນີ້ກໍໃສ່ແບບເສື້ອປິດໄວ້ຊື່ເນາະ ເພາະວ່າເສື້ອໃນເປັນເສື້ອຂາວ ປິດໄວ້ບໍ່ໃຫ້ເຮົາໄປນັ່ງພິງນັ້ນພິງນີ້ ມັນຈະເປື້ອນເນາະ ເວລາຊັກກໍລຳບາກແດ່ພີ່ນ້ອງເນາະ. ມື້ນີ້ທາງທີມງານເຮົາເຂົ້າມາຫາແລ້ວບໍ່? ຍັງເດ້ເນາະ ທີມງານຢູ່ພຸ້ນເບິດເນາະ ທີມງານຢູ່ພຸ້ນ. ນ້ອງນ້ຳຕື່ນມາກໍໄປພຸ້ນເລີຍເນາະ. ໂດຍ ທາງທີມງານເຮົາກໍພໍດີໄປຮອດປຸບເນາະ ຈອດລົດຈຶກຈັກ ແລ້ວກໍຍ່າງຂຶ້ນເຮືອນນ້ອງໄຊເພິ່ນ ແລ້ວກໍນ້ອງນ້ຳກໍພໍດີຂຶ້ນມາເລີຍ ພໍດີພໍ້ນ້ອງນ້ຳເພິ່ນເນາະ ນ້ອງນ້ຳກໍໄປຮ່ວມງານທາງບ້ານນ້ອງໄຊຄືກັນພີ່ນ້ອງເນາະ. ທາງນ້ອງໄຊກໍຊິເຂົ້າມາຮ່ວມງານທາງບ້ານນ້ອງນ້ຳຄືກັນພີ່ນ້ອງເນາະ ຫຼືວ່ານ້ອງໄຊບໍ່ ຊິມາດ້ວຍຕົວເອງບໍ່ ຫຼືວ່າພໍ່ມາ ຫຼືວ່າແມ່ມາ ແລ້ວແຕ່ສະດວກເນາະພີ່ນ້ອງເນາະ. ໄມ້ແປ້ນນີ້ກໍບໍ່ພໍພີ່ນ້ອງເນາະ ຈັກທີມງານເພິ່ນຜູ້ໃດແດ່ ອັນໄດ້ສົມທົບມາອີກພີ່ນ້ອງເນາະ. ທາງບ່າວເພິ່ງນີ້ຍັງບໍ່ມີຜູ້ໃຫຍ່ນຳເນາະ ຂໍໂທດຂໍອະໄພນຳຫຼາຍໆເນາະ ມາຊ່ອຍໄມ້ຊ່ອຍມືເພິ່ນຊື່ໆເນາະ ຊ່ອຍເຫື່ອຊ່ອຍແຮງເນາະ ໃຫ້ຈັບບາຍນຳເພິ່ນເລັກນ້ອຍກໍຍິນດີເນາະ ຖືກ້ອງຖືຫຍັງໃຫ້ເພິ່ນກໍຍິນດີພີ່ນ້ອງເນາະ ຫຼືວ່າເກັບກ່ຽວປະສົບການໄປນຳພີ່ນ້ອງເນາະ. ຄົນເຮົາມາປຸບຊິເປັນຊິເກັ່ງເລີຍກໍບໍ່ໄດ້ເນາະ. ມື້ນີ້ຮູ້ສຶກວ່າບ່າວເພິ່ງເວົ້າຫຼາຍເລີຍເນາະ ເພາະວ່າມື້ນີ້ເນາະ ຫາກໍໄປບ້ານນ້ອງໄຊເພິ່ນເນາະ ບ່າວເພິ່ງຄລິບຊ້າແດ່ພີ່ນ້ອງເນາະ ຂໍໂທດຂໍອະໄພຫຼາຍໆ ຝາກມາເຮົາຢູ່ນີ້ ແມ່ນວ່າໝູ່ຄູ່ທີມງານເຂົ້າມາຊິໄດ້ລໍໄດ້ຄອຍກັນເນາະ ມາມອບນັ້ນມອບນີ້ ຫຼືວ່າຈັ່ງໃດ ມີຂ່າວດີຫຍັງ ເຮົາກໍມາພົບໄປເນາະ ເພາະວ່າວຽກງານຫຼາຍຢ່າງຢູ່ເນາະ. ຕອນນ້ອງນ້ຳໄປ ນ້ອງນ້ຳໃຫ້ຖາມນ້ອງນ້ຳ ຕອນນ້ອງນ້ຳອອກໄປຈາກເຮືອນນີ້ ໄດ້ເງິນກີບບໍ່ ຕີສັງກະສີ ຍັງຢູ່ ຍັງ ມື້ວານນີ້ຍັງບໍ່ໄດ້ຂຶ້ນ ມື້ວານ ແມ່ນ ບໍ່ໄດ້ຂຶ້ນ ບໍ່ໄດ້ຂຶ້ນ ບໍ່ໄດ້ຂຶ້ນມື້ເຊົ້ານີ້ສົງໄສພີ່ນ້ອງເນາະ. ທາງຝັ່ງນັ້ນແປດແຜ່ນກໍເສັດເປັນທີ່ຮຽບຮ້ອຍພີ່ນ້ອງເນາະ ເຫຼືອແຕ່ຂ້າງບົນກັບພັດລົມເນາະ ພັດລົມນີ້ໜ້າຈະແລ້ວ ຂໍໂທດຂໍອະໄພພີ່ນ້ອງເນາະ ຮຽບຮ້ອຍແລ້ວພີ່ນ້ອງເນາະ ພັດລົມເພິ່ນໃສ່ຮຽບຮ້ອຍແລ້ວເນາະ ຂໍໂທດຂໍອະໄພຫຼາຍໆເນາະ. ແລ້ວກໍເຫຼືອແຕ່ໃສ່ອັນຂອບຕິດຂ້າງ ໃສ່ລົງມາມັນເຄິ່ງແຜ່ນໄມ້ເຊີລ່າພີ່ນ້ອງເນາະ ເພື່ອວ່າເຮົາໂຊໄມ້ເຄິ່ງໜຶ່ງເນາະ ໂຊສີ ແຜ່ນມັນປິດຂອບເຄິ່ງໜຶ່ງ ຈັກເຂົາເອີ້ນແນວໃດ ບ່າວເພິ່ງກໍເອີ້ນບໍ່ເປັນພີ່ນ້ອງ ເອີ້ນອັນແຜ່ນປິດຂອບກໍແລ້ວກັນເນາະ ເອົາແບບທີ່ເຂົ້າໃຈສະບາຍໆເນາະ ເນາະ. ໄປມື້ນີ້ມັນກໍໄດ້ໝູ່ໃໝ່ສອງຄົນ ຄົນໜຶ່ງນີ້ເນາະ ມີໃຜແດ່ນ້ອງລະ ນ້ອງແພນເນາະ ນ້ອງແພນຈະໄປເຫັນແລ້ວບໍ່? ຍັງ. ໂອ້ ຫຼັງບັກໃຫຍ່ໜຶ່ງເດ້ພີ່ນ້ອງ ບ້ານນ້ອງແພນນີ້ເນາະ ທາງເພິ່ນເທີງ ແລ້ວກໍໄດ້ເຊີນທີມງານ ຖືໂອກາດເຊີນທີມງານໄປຮ່ວມງານຂຶ້ນເຮືອນໃໝ່ໃສ່ຫຍ້າງາມທາງບ້ານ ບ້ານແກ້ງຈອງພີ່ນ້ອງເອີຍເນາະ ເມືອງເຊໂປນ ສະຫວັນນະເຂດພີ່ນ້ອງເອີຍເນາະ. ເພິ່ນກໍເຊີນນັ້ນທາງທີມງານໄປເນາະ ຄັນວ່າບໍ່ຕິດຂັດຫຍັງກໍຢາກໃຫ້ມາເນາະ ມີໂອກາດຢາກໄປຫຼາຍໆພີ່ນ້ອງເນາະ ເພາະວ່າການສະແດງຄວາມຍິນດີຕໍ່ຄົນອື່ນນີ້ ເປັນສິ່ງທີ່ວ່າເພິ່ນກໍດີໃຈ ເຮົາກໍດີໃຈເດ້ ເຮົາໄດ້ສະແດງຄວາມຍິນດີເນາະ. າງນ້ອງນ້ຳເດ້ຊະ ອີກບໍ່ດົນເນາະ. ອີກບໍ່ດົນນີ້ບ້ານເຈົ້ານີ້ເນາະ ສ້າງເຮັດໄວຊ້ຳເນາະ. ແມ່ນ. ຫຼືວ່າຊິຍັງຊິມີແບບຕໍ່ເຕີມຫຍັງບໍ່ ເຮັດຫຍັງເພີ່ມບໍ່ ແຄ່ນັ້ນແຫຼະເນາະ. ເຮົາແຄ່ລໍຕິດຕາມໄປອີກເນາະ ເພາະວ່າຕອນນີ້ທາງທີມງານເຮົາກໍມາຊ່ວຍເຫຼືອເບື້ອງຕົ້ນ ແຕ່ວ່າທາງຜູ້ໃຫຍ່ເພິ່ນແບບໃຫ້ຊົດຊ່ວຍຫຍັງ ເຮົາກໍທຳຕາມຜູ້ໃຫຍ່ເພິ່ນເນາະ ເພາະວ່າເຮົາອາສາເປັນສະພານບຸນໃຫ້ເພິ່ນເນາະ ຊ່ວຍເຫື່ອຊ່ວຍແຮງໃຫ້ເພິ່ນ ຖ່າຍທຳໃຫ້ພີ່ນ້ອງໄດ້ເບິ່ງ. ແຕ່ເວົ້າງ່າຍໆກໍເລື່ອງແລ້ວແຕ່ວາສະໜາເນາະ ຖືກຊະຕາໃຜຖືກຊະຕາເພິ່ນເນາະ. ບັງຄັບເພິ່ນກໍບໍ່ໄດ້ເດ້ວ່າ ເຈົ້າຕ້ອງເຮັດໃຫ້ຄົນນີ້ເດີ ເຈົ້າຕ້ອງເຮັດໃຫ້ຜູ້ນີ້ເດີ. ທາງທີມງານເຮົາກໍບໍ່ໄດ້ໄປແນະນຳເພິ່ນແນວນັ້ນເນາະ ແຄ່ຖ່າຍທຳໃຫ້ພີ່ໃຫ້ນ້ອງໄດ້ເບິ່ງຊື່ໆ. ຄົນເພິ່ນທີ່ໃຈບຸນສຸນທານເພິ່ນກໍເຫັນແລ້ວ ໂອ້ ໜ້າສົງສານເນາະ ເພິ່ນກໍຊ່ອຍເນາະ. ເຮັດຫຍັງກໍຍັງຊ່ອຍໄດ້ເນາະ ຊ່ອຍໂລກມັນ ເພື່ອນມະນຸດເຮົາເອງນີ້ກໍ ຖ້າຜູ້ມີແດ່ເພິ່ນກໍຊ່ອຍໄດ້ພີ່ນ້ອງເນາະ. ຖ້າຜູ້ບໍ່ມີແດ່ກໍໄດ້ແຕ່ຄອມເມັນໃຫ້ກຳລັງໃຈທີມງານຫັ້ນແຫຼະເນາະພີ່ນ້ອງ ເພື່ອວ່າຊິໄດ້ສ້າງສັນຄລິບດີໆມາໃຫ້ພີ່ໃຫ້ນ້ອງໄດ້ຮັບໄດ້ຊົມພີ່ນ້ອງເນາະ. ເອົາ ບາດນີ້ກໍບໍ່ມີຫຍັງຫຼາຍພີ່ນ້ອງ ມາສົ່ງນ້ອງນ້ຳຮອດເຮືອນຮອດຊານເລີຍເດີ ປ້າລຸງເອີຍເນາະ. ຄລິບນີ້ກໍຊິຂໍຕົວລາພີ່ລານ້ອງກ່ອນພີ່ນ້ອງເນາະ. ມີແຕ່ບ່າວເພິ່ງເວົ້າຜູ້ດຽວແລ້ວເນາະ ນ້ອງນ້ຳເພິ່ນບໍ່ໄດ້ເວົ້າຫຍັງເລີຍພີ່ນ້ອງເນາະ. ຊິເວົ້າຫຍັງ ບໍ່ມີເລື່ອງ ບໍ່ມີເລື່ອງຊິເວົ້າເນາະ ແຕ່ວ່າເຮົາບໍ່ຖາມເພິ່ນກໍບໍ່ເວົ້າໄດ້ນ້ອງນ້ຳນີ້ເນາະ. ແມ່ນເພິ່ນຢູ່ກະບຸກຄະລິກແບບວ່າເປັນຄົນສຸຂຸມກໍວ່າໄດ້ຢູ່ດອກ. ເຈົ້າຖາມແບບວ່າຟັງແລະວິເຄາະແຍກແຍະຫັ້ນນະເນາະ. ເຮົາຊິຕັ້ງໃຈຟັງ ວິເຄາະແຍກແຍະ ອັນໃດຜິດອັນໃດຖືກ ເຮົາກໍຊິຄິດເນາະ. ຖ້າເຮົາເວົ້າແບບຜິດປຶບ ເຮົາໄປຖາມເພິ່ນ ມັນບໍ່ແມ່ນ ເພິ່ນກໍວ່າບໍ່ແມ່ນຫັ້ນນະພີ່ນ້ອງເນາະ. ເພິ່ນຕົງໆກໍວ່າໄດ້ເນາະ. ເນາະ ເອົ້າ ສຳລັບຄລິບນີ້ກໍຊິລາພີ່ລານ້ອງໄປພຽງສ່ຳນີ້ພີ່ນ້ອງເນາະ. ພໍ້ກັນຄລິບໜ້າເນາະພີ່ນ້ອງເນາະ. ຫຼັງຈາກໄປຂຶ້ນບ້ານນ້ອງໄຊມາແລ້ວເນາະ ກໍແວະມາສົ່ງນ້ອງປູນາ ແລ້ວກໍນ້ອງນ້ຳເພິ່ນພີ່ນ້ອງເນາະ. ສຳລັບຄລິບນີ້ລາແລ້ວພີ່ນ້ອງເນາະ ກະສະບາຍດີເນາະ. ໄປແຫຼະນ້ອງນ້ຳ ຂອບອົກຂອບໃຈຫຼາຍໆເນາະ ທີ່ເສຍສະຫຼະເວລາມານັ່ງໂອ້ລົມນຳອ້າຍເລັກນ້ອຍເນາະ. ໂດຍ ຂອບໃຈຫຼາຍໆເດີນ້ອງຫຼ້າເດີ. ຂອບໃຈເດີ. ໂດຍ ໂດຍ ໂດຍ. ໄປພີ່ນ້ອງເອີຍເນາະ ກ່ອນອື່ນຂໍຂອບອົກຂອບໃຈທີ່ເຂົ້າມາຮັບມາຊົມຄລິບນີ້ເດີເນາະ ປ້າລຸງອັນໃດເນາະ. ເປັນກຳລັງອົກກຳລັງໃຈໃຫ້ບ່າວເພິ່ງເຄີຍຫຼ້ານີ້ເນາະ ເພາະວ່າບ່າວເພິ່ງເຄີຍຫຼ້ານີ້ກໍເປັນມືໃໝ່ພີ່ນ້ອງເອີຍເນາະ. 2-3 ເດືອນແລ້ວແຫຼະ ບໍ່ຮອດເດ້ 3 ເດືອນເນາະ ປະມານເດືອນກວ່າເນາະ. ມາປະມານເດືອນ 2 ພີ່ນ້ອງ ອັນນີ້ກໍເດືອນ 3 ກວ່າໆເນາະ ເດືອນ 3 ວັນທີ 14 ມື້ນີ້ເນາະ. ຂໍໂທດຂໍອະໄພ ຜິດພາດປະການໃດກະພີ່ນ້ອງເອີຍເນາະ. ສຳລັບຄລິບນີ້ລາແລ້ວພີ່ນ້ອງເອີຍເນາະ ພໍ້ກັນຄລິບໜ້າ. ເອົາເປັນວ່າສະບາຍດີພີ່ນ້ອງເນາະ.